quello più amore. Ma pongsen lì ne più piame qua, ta ma tu ruo e lo più la mi più la mi tu ruo sa ve yi la ba. Ci ma bien mi ro te yo po pia bi me no. ဘေဘီယောမစားဘူးဆိုရင်အေးငါအဲ့ရှိမစားပတ်ထားတဲ့ဘေဘီယောတဲ့မဖြစ်နဲ့အဲ့လိုလူလေးတွေနော်အဲ့လိုလူလေးတွေရှိတယ်နော်ရှိတယ်နော်မိန်းကလေးရောယောက်ျားလေးပါတချို့လူတွေရှိခဲ့ရှိနေတယ်ဒီလိုက်ထဲမှာလည်းရှိနေတယ်နော်ရှိနေတယ်ဒါပေမဲ့အနောပြပြမယ်နော်နော်ကအနောကိုဂျင်းစားတယ်နော်အလုတ်လောက်ရတဲ့သူတွေအတွက်နော်အလုတ်လောက်မိဘရဲ့လောက်စာကိုထိုင်ဖြုံးထိုင်မဖြုံးနေတဲ့သူတွေအတွက်တော့ဒီလောက်လေကသူတို့အတွက်အရန်ကိုဈေးကြီးတယ်ပတ်စံ100 200ရှာရဖို့ဆိုတာမလွယ်ဘူးကွာဒီလားနော်တရက်ကိုပတ်စံ1000တင်ရလာဖို့ဆိုတော့ဟောဒီချွေးရလေဟောဒီချေပြားတိစီးချင်းဝါလာအဲ့ဒါအမရလာတာနော်တနာကြပါခမရတသိန်းတနိုင်တနိုင်တသောင်းတနိုင်တနိုင်မရဘူးအဲ့ဒါအဲ့ဒါပြောပြတာဒါမဲ့အဲ့ဒါကြောင့်မို့အနော်ကအဲ့လိုမျိုးအရင်စဉ်းစားတယ်ကိုယ့်ရဲ့ကိုယ့်လာအမဘရန်တစ်ခုကအရင်ဈေးကြီးနေမယ်ဆိုရင်အရင်စဉ်းစားတယ်အဲ့လိုမျိုးဆိုအနော် review ပဲရေးပေးမယ်အင်း post ပဲတင်တာလက်ခံပေးမယ်အဲ့လိုမျိုးအများကြီးစဉ်းစားတယ်ကိုယ့် fan တွေလေဝင်မတုံးနိုင်မှာဆိုလို့အထေသေးတာမဟုတ်ဘူးနော်ပစံရှာတာမလွယ်လို့သိတယ်မလား30ဒီကိုရေကိုကကြော်ညာပြီးတော့30ချင်ပေမဲ့သိရမလားသူတို့ဘက်ကလည်းပြန်တွေးရတယ်အဲ့ကြောင့်မို့ဒီနေ့လည်းအနောကြော်ညာပေးတဲ့ brand တစ်ခုကအရင်စီမကြည့်ဘူးမြန်မာဘတ်ငွေနဲ့ဆိုရတက်ရဆိုမြန်မာငွေနဲ့ဆိုရင်ဘယ်တော့မှမရှိဘူးเนาะ1000ကတော့ជីပជីဘာဖြစ်လဲဆိုတော့အော်เนาะជីပជីပဲเนาะဆိုတော့မြန်မာငွေကဈေးရင်ကြီးတယ်เนาะစီချက်ခောက်ဆိုတဲ့ဘွဲဆို1000လေးတောင်းလေးဈေးကြီးရဲ့။နောက်ဈေးငါ6ပါလည်းမဟုတ်ဘူးလေ။အဲဒါကြောင့်မို့ဝင်နိုင်မယ်လို့လည်းအနောထင်နေပေါ့နော်။ဒါအပြင်ထိုင်းမှာနေတဲ့သူတွေဆိုရင်တော့တဘူးကတက်ရပေါ့။နော်။အဲဆိုမေးလာလို့ရတယ်နော်ဒီတဲမှာ။မြန်မာငွေကတိပြီလားတိသွားပြီလား။မြန်မာငွေကအဲ့လောက်ပဲနော်။ဘတ်ငွေနဲ့ဆိုတော့တက်ရ။ဒါပေမဲ့အခုတကယ် promotion အနေနဲ့ကွာ။တကယ်အခုတော့အခုတကယ် promotion အနေနဲ့ဆက်နဘူးယူတဲ့သူဆန်နဘူဘောက်ချာဖွင့်ရင်ချက်ဆန်နဘူဖွင့်မယ်ဆိုရင်ကွာကိုတောင်းမှုမလို့ကွာကိုယ့်ပေါင်တဲ့ငွေချင်းလည်းပြန်ရောင်းလို့ရတယ်အပိုလုံးလုံးလို့ရတယ်ထိုင်းမှာနေတဲ့သူပဲဖြစ်ဖြစ်ပေါ့နော်မြန်မာနိုင်ငံမှာနေတဲ့သူပဲဖြစ်ဖြစ်ကြောင်းနေတာပဲဖြစ်ဘာပဲဖြစ်ဖြစ်ပေါ့နော်ကို့မှာပိုနေတဲ့အချိန်လေးပေါ့အလကားမထားပါနဲ့လို့အနော်ဒီညနေပြောဆရာကြီးလောက်တာတော့မဟုတ်ဘူးပေါ့နော်လိုချင်လဲယူသွားပါမလိုချင်ဘူးဆိုလည်းဒီမှာထားခဲ့ပါဟုတ်ပြီနော်ဒီညမှာပဲထားခဲ့ပါအသေးလေးလေးပြောနော်ပြောရင်းနဲ့အပေါ်လို့ဆိုတာဒီလိုအခုခက်ကဈေးရောင်းတဲ့ခက်ကအခုတော့မှအနော်က live clip ပြီးတော့ကြော်ညာပေးတယ်လေသိရမလားအဲ့လိုမျိုးအာ TV ထဲမှာတော့သွားစရာလည်းမလိုဘူးအဲ့ဒါဟော live clip ပြီးတော့ကြော်ညာပေးတယ်အာ live ထဲမှာကိုဖန်နေရှိတယ်အဲ့လိုမျိုးကြော်ညာပေးတယ်အာအနော်ကိုကြည့်နေတဲ့သူတွေလည်း online သုံးတယ်ငါတကယ်လို့အပေါ်အလုတ်လုတ်ချင်တဲ့နော်အပေါ်ဝင်ဝင်ရချင်တယ်ဆိုရင်အနော်အခုကြော်ညာပေးတဲ့ brand ကိုလည်းပြန်ရောင်းလို့ရတယ်နော်အခုကသူတို့ဒီပိုင်ရှင်ဒီ brand ရဲ့ဒီ VV ရဲ့ရင်မွေးရဲ့ brand ပိုင်ရှင်ကအခုသူ promotion ချထားရဲကွာသိရမလား promotion ချရင်မွေးကဘသူမဆိုကြိုက်မှာပဲဘသူမဆိုတုံးလို့ရတယ်နော်ယောက်ျားလေးရောမိန်းကလေးရောတုံးလို့ရတယ်ဟုတ်ပြီနော်အဲဒါကြောင့်မို့အခုတဘူးကဘတ်ငွေ100 12ဘူးဘောက်ချဖွင့်ခဲ့မယ်ဆိုရင်980ပဲကျန်တော့တယ်နော်980ပဲကျန်တယ်ထားလိုက်အနော်ဥပမာပြောပြတာဘလောက်ဝပြန်ရောင်းမလဲနော်ဒီနေရာမှာကြည့်နေသေးချာကြည့်နေတဲ့သူတွေဆိုရင်နော်အလောက်ကိစ္စနဲ့အလောက်ကောင်းနဲ့အလောက်မြတ်လုံးနဲ့ကြည့်မယ်ဆိုရင်ဒီနေရာလေးတော့သူတွေးမှာပဲအာငါဒီလိုလုပ်ရင်ဒီလိုရမယ်အာသူရသွားမှာပဲအာအနော်ပြောလိုက်မှထားလိုက်ပါတော့အခုဘောက်ချာက12ဘူးဖွင့်သွားတယ်980ပဲသူအဲဈေးနဲ့ပေးတယ်ထားလိုက်ပါတော့12ဘူးဆိုရင်တဘူးကို100နဲ့ဆိုရင်12ဘူးဆိုရင်1200ဖြစ်သွားပြီအခု980ပဲလေကျန်တာကကို့အတွက်ပေါ့မဟုတ်ဘူးလားဒါလေမဖြစ်စလောက်အချိန်လေးကကိုရလာတယ်လေအဲ့ဒါကြောင့်မပြောပြတာနော်လိုချင်ယူတော့မလိုချင်ရင်အချိန်အမလေးငါဒီထက်ပူရရင်ပူလောက်နိုင်တယ်ဆိုတဲ့စိတ်လေရတယ်ဘာမှမဖြစ်ဘူးလူတယောက်ရဲ့စိတ်ကအမိတ်ပေးလို့မရဘူး तू လောက်ချင်မှ तू तू လောက်ချင်မှ तू သွားချင်မှရောက်တာနော် तू စိတ်ကတန်းတားမှအာ तू ကလောက်မှ
เนาะให้เดินทางแล้วว่าถ้าเราสบัดดีจะได้ยากไหมได้ยากไหมไอ้เราเจอเราไม่ชงเนี่ยเนาะกูใส่แต่กระต่ายกูเล่าเฉยมาเล่าว่าเบี้ยไปเลยตัวตาวจีว่าบีกูชูมาไม่ชูบูลาสุรากูไปไหมเขาบีเนาะถ้าก็ไม่มาสุยอันน้อยจะเอาเงาอันนั้นว่าดาลีก็ดิโลเนาะดิโลมีโอชีเลยเนาะบลูกว่าเลยเนาะอันน้อยจะเอาเงาอันเราไปอันน้อยจะเบี้ยไปเสียมันรู้เขาบอกเนาะถ้าอันนู้นเบี้ยไปละเนาะถ้าอันนู้นเบี้ยไปเสียไม่รู้เนาะอาบาเบี้ยไปอ่ะเนาะแต่ก็ยูว่าเช่นยูตัวจะบาลูเบี้ยเช่นมาเช่นเนาะเดี๋ยวพูดไปไหมถ้าอันนู้นดีเนี่ยก็บ่าวช้าสนบูพูดเก่งไหมส่วนนี้คนนี้เนี่ยชิสเซ่ไปยานายเดเนาะอาจารย์โมเมล่าบ้าอันนั้นก็บลูเลยส่วนนี้อันนู้นเบี้ยไหมเนาะอันนั้นก็เลยยังมวยเลยเนาะนั่นก็อันนู้นใจสบายอันตรงนี้ละอันนี้อ่ะทำให้ลูกอ่ะเที่ยวนี่เที่ยวก็อันนั้นจะใจตาจีมาดูบูตัวเลยอันลมโยที่ไหนมาที่ลมโยตีนก็มวยเลยพี่ยังไม่กลิ่นเดือดติดตัวจังกันเลยไม่กลิ่นเลยขนาดกูมาที่กันลูกตรงดินน่าเลยตัวไว้มาตรงไว้มาส่วนตีนก็เปลี่ยนตัวอันนั้นแต่ตัวไทยไม่เลยเนาะไม่กลิ่นเดือดวิ่งเลี้ยดีอัดเลยโอ้บาเล่วิ่งเลี้ยวิ่งเลี้ยดีอัดว่าเอาตันนิกงบ่เนาะตันนิกงตัวอัดเป็นตัวเกมเมสุ่ยก็อารมณ์อยู่อันนั้นแต่ถ้าเกมเมสุ่ยเทงบีเนาะมันแนวชอบยาละชอบยาละเนาะเนาะเมื่อวานลีเราเนี่ยชื่ออะไรล่ะ4,800เหรอพี่30 กรัมถ้า30 กรัมจะ10 บาทก็1,039 บาทคูณ48ใช่แต่ว่าไซส์เล็กก็คือ1,800ละจ้าไซส์เล็ก7 กรัมนี่1,800ไซส์ใหญ่นี่4,800ทำไมถูกจังอ่ะก็ร้อยหนึ่งไงก็จัดรายการพิเศษโอ้ป้าก็รู้ลีเราชื่ออะไรเจนโอเรบอลีขวดละ100ถ้าเปิดบิน12 ขวดนะราคาพิเศษค่ะคุณสนับบูยูเนี่ยจีลีเราใช่ยาจะไม่ใช่เหรอซีตัวอะไรด่ะจนยังไม่ย้ายตัวซีไปย้ายซาลงเลยเนาะซีไปย้ายโน่นเลยเนาะปะจนยังเราตัวมาเลยจนยังอะไรเราไม่ย้ายกูเนาะนี่ตอนนี้ปัจจุบันใช้กลิ่นนี้นะคะสีแดงนะคะยังไม่หมดเลยนะคะกลัวจะหมดนะคะประหยัดใช้เอานะโอเคเนาะพวกอันนู้นเลชิตรงนี้นะจ๊ะกงมาโซโลก็สินเนอร์โมเลชิ่งบูจีที่เลชิ่งโอเคเนาะอ่ะส่วนนี้น้องมีลาบะที่แกลูกสันนบูบางชาพูดเมื่อส่วนนี้ถ้ามันเข้าบูน้องเว็บพี่เวียอยู่เมื่อส่วนนี้น้องคุณมีลาบะเนาะคุณมีลาบะลูกเบี้ยชิมาเลยใช่มีลาบะอันนู้นเลพี่เอ็มพีเป็นลูกเนาะเมียคุณมีลาบะยาบะเนี่ยเนาะอะคุณไม่ละบ้าไม่ละบ้าอันนู้นเปลี่ยนผีไปไหมบ้างเวเนสุเนตยาเนี่ยมาเวเนบ้างเวเนสุเนตบูโอตยาบ่าวชากาดีบรายเป็นสิงกาโปรโมชั่นชาทาร์เร่บ่าวชาสันนบูพูดเก่งไหมสุเนคนยานะชิเซ่ไปเจียมไหมเขาบีเนี่ยมาเวเนสุเนสันนบูบ่าวชาพูดเก่งไหมสุเนตบูโกลีดาวชิยาจะไปจ้าไหมนะแมนเดเล่มาส่วนใหญ่ดินยามาตัวไม่เบี้ยบตัวบูบลาวเล่ตัวบูบังเวนเนตเตียเนาะสันตัวบูบ่าวชาพูดไม่ส่วนใหญ่คนยาชิเซ่ไปเจนเน่เนาะเนี่ยมาเวนเนส่วนใหญ่บ่าวชาสันตัวบูพูดไม่ส่วนใหญ่ตัวบูโก้เลี้ยดเอาชี้ยาไปจ้าเม่แกท้าเลยบารอเนี่ยมาเวนมาเลี้ยดเอาชี้ยาจ้าเม่ส่วนบลาวเนี่ยเปลี่ยนยามเลยท้าเลยบารอตะเต้าเนี่ยเปลี่ยนยามตะเต้าเนี่ยเปลี่ยนยามจ้าเม่ส่วนกูด้วยเรา